ଜୁହାର ଆଉର୍ ୱେଲକମ୍ ମୋର୍ ନୂଆ ଭିଡିଓ। ସୋ, ଆଜିର୍ ହମର୍ ଏଇ ଭିଡିଓରେ ମୁଇଁ ଆଉର୍ ଏଟା ମୋର୍ ଭାଇ ପୁଟଲୁ ହାଲୋ କରୁଛେ। ତ ହମେ ଯାଉଛୁ ଏଖେନ୍ ବାହାଘରକେ ଯାଉଛୁ। ସୋ, ହମେ ବାହାଘରରେ ଏନ୍ଜୟ କର୍ମା। ତ ଯିବ ତୁମେ ଫିର୍ ହେଲେ ଆସ, ଆଉ ଚାଲ ହମେ ତୁମକେ ବାହାଘରରେ, ଏଖେନ୍ ତ ରାସ୍ତାରେ ଅଛୁଁ, ଗାଡ଼ିରେ ଅଛୁଁ, ଆଉ ବାହାଘର ପହଞ୍ଚିଲେ ହମେ ତୁମକେ ଦେଖାଇମା ବାହାଘରର ପାର୍ଟି ଆଉ ଏନ୍ଜୟ କର। ହମେ ତ ପାର୍ଟି ଖାଇକି ଯାଉଛୁଁ, ଫାଇନାଲି ହେଠି ଯାଉଛୁଁ ପାର୍ଟି ଖାଇ। ତ ହେଠି ଯାଇକି ଦେଖମା। ତ ଚାଲ ଷ୍ଟାର୍ଟ କର୍ମା, ହମେ ଫିର୍ ଯିମା ଆଉ ତୁମେ ଫିର୍ ଆସବ ହେଲେ ଚାଲ। ତ ଦେଖବ ହମର୍ ଆଗଲା ହେଠି ଏଖେନ୍ ଯାଇକି ହମେ ପହଞ୍ଚମା ଆଉ ହେଠି ଭିଡିଓ କର୍ମା। ତ ସେଠିର ଦେଖାଇମା। ତ let's go ଆଉ ଚାଲ ସଭିଏ। ହମେ ପହଞ୍ଚଲୁ ଏଖେନ୍ ବାହାଘର। ଆଉ କେମିତି ଅଛ ଗୋ? ଆଉ? नहीं हो जाओ। नहीं हो जाओ। ଭିଡିଓ କରୁଛୁ ନା କି କରୁଛୁ? लगा के डान मार चुदा। साइड बाटे। ୟୁଟ୍ୟୁବରେ ଦେଖମା ସବୁ। Oh, very good. ହେଲା, ହେଲା, ହେଲା। ज्यादा नहीं, दुई भाई। ଦୁଇ ଭାଇ ନାଇଁ ଖାଇଲେ। କାଁ କରିବି ତେନେ, ଛୋଟିଆ। थोड़ा सा देना। हाँ, हो गया। ଏତେ ଖସି ହେଇଟା ଓଲଟି କରୁଛେ। ଝୋଲ୍, ଝୋଲ୍ ଦେ, ଝୋଲ୍ ଦେ, ଝୋଲ୍। ଇଏ ବଏଲର ଚାଲବା ତ? ଦେ, ଝୋଲ୍ ଦେ, ଝୋଲ୍ ଦେ। ହଁ, ହଁ। ଘରମାନ ଖେଲିଆର ବାଗରା ହମ ଜାନ। ଏତେ ଖସି ହେଇଟା ଓଲଟି କରୁଛେ। ଝୋଲ୍, ଝୋଲ୍ ଦେ, ଝୋଲ୍ ଦେ, ଝୋଲ୍। ଇଏ ବଏଲର ଚାଲବା ତ? ଦେ, ଝୋଲ୍ ଦେ, ଝୋଲ୍ ଦେ। ହଁ, ହଁ। ଘରମାନ ଖେଲିଆର ବାଗରା ହମ ଜାନ।